ܕܪܣܐ، ܩܠܐ ܐܚܪܢܐ ܩܐ ܕܝܘܟܘܢ ܕܐܟܝ ܕܝܠܗ ܓܘ ܟܬܒܐ ܕܐܝܬܠܘܟܘܢ. ܐܒܗ̈ܬܐ، ܘܟܠܝܗܝ ܐܢܝ ܕܦܠܚܝ ܗܘܘ ܩܬܗ، ܘܥܒܪܗ ܐܒܪܗܡ ܠܐܪܥܐ ܕܩܘܘܠ ܠܗ ܐܠܗܐ ܐܠܗ، ܘܙܪܥܗ ܐܪܥܐ ܛܒܬܐ ܘܡܪܐ ܕܛܥܘܢܝܬ̈ܐ، ܐܪܥܐ ܕܟܢܥܢ. ܘܬܡܐ ܒܢܐ ܠܗ ܐܒܪܗܡ ܡܕܒܚܐ ܠܐܠܗܐ. ܒܪܝܬܐ 8:1-12. ܫܒܥܐ. ܩܘܠܐ ܕܐܠܗܐ ܩܐ ܐܒܪܗܡ. ܗܠ ܐܒܪܗܡ ܘܒܚܪܬܐ ܝܠܗ ܝܘܡܐ ܕܥܪܘܒܬܐ ܕܝܠܗ ܒܐܬܝܐ، ܕܪܣܐ ܐܚܪܢܐ ܡܫܪܚܢܝ. ܗܠ ܐܒܪܗܡ ܘܐܕܝܘܡ ܒܣܐ. ܐܘܐ ܝܠܗ ܕܪܣܝܟܘܢ. ܘܗܘܝܬܘܢ ܒܣܝܡ̈ܐ ܪܒܐ. ܗܘܝܬܘܢ ܒܣܝܡ̈ܐ ܪܒܐ ܐܢܝ ܕܝܠܗܝ ܗܡܫܐ ܒܟܬܒܐ ܘܒܩܪܝܐ ܘܡܫܕܘܪܐ. ܐܢܝ ܪܒܐ ܪܢܕܐ ܝܠܗ ܒܝܕܐ. ܐܝܢܐ ܐܢܝ ܕܝܠܗ ܒܟܬܒܐ، ܗܪ ܩܠܐ ܩܠܐ ܒܟܬܒܐ ܝܠܗ ܘܡܚܫܚܘܫܐ ܝܠܗ ܘܡܫܕܘܪܐ ܝܠܗ. ܐܢܝ ܠܐ ܝܠܗ ܒܣܡ ܠܒܝ. ܠܐ ܝܠܗ ܚܘܫ ܫܘܠܐ. ܐܢܐ ܝܦܢ ܩܪܝܐ ܚܙܐ ܝܕܥܝ ܩܪܝ ܘܐܦ ܟܬܒܐ ܟܬܒܝ. ܩܪܝ ܠܗ ܘܟܬܒܝ ܠܗ. ܕܠܐ ܐܙܠ ܙܚܡܬܝ ܗܒܣ. ܠܒܢ ܚܕ ܝܘܡܐ ܐܚܪܢܐ ܐܢ ܐܠܗܐ ܡܢܬܐ، ܐܢ ܒܣܡ ܠܗ ܐܘܐ وضع ܕܐܘܐ كورونا ܘܚܫ ܠܢ ܥܡܪܐ، ܠܐ ܡܨܢ ܐܢܐ ܡܩܡܢܝܟܘܢ، ܝܥܢܝ ܐܚܪܢܐ ܡܫܪܢ ܒܐܢܐ ܕܪ̈ܣܐ. ܐܢܐ ܡܩܡܢܝܟܘܢ ܚܙܚ ܐܝܡܢ ܝܠܝܦ ܠܗܝ ܘܐܝܡܢ ܠܐ ܝܠܝܦ ܠܗܝ. ܘܒܣܝܡ̈ܐ ܪܒܐ.